आम गाँव प्रतिवर्ष बर्तमान जहाँकि प्रथम युवक नारायण प्रसाद नायक क्षमा प्रार्थना करुच्ची आज्ञा मु कि नुह मो मो माँ बड़ आउ गाँ बड़ माँ मोर उग्रता जदि मु बचिकी आसताए से माँ मो गाँ आपण मान दीप जाणा आपण मान स्नेह सतर मुझे मचिकी आसी कि जदि भी मोर कि मो तरफ भूल थाए आप क्षमा करेंगे मो द्वारा किसी होनी सब ये ग्रामवासी पिला कर देवभोग युवक संघ सबल कि से देवभोग युवक संघ को आप उपर रखु जो मुहूर्त में सुविधा असुविधा जो मुहूर्त में छिड़ा हे जेकोसी पिला को आप कहे आपण दुआर मुहर से निश्चित भाव छिड़ा हम कि मो नाटा जो विज्ञान कहले आगे मुझे क्षमा प्रार्थना कर अविश्वास गौतम अहल्या को पत्थर कर जुग जुग धरी रामर पाद छुआ को अपेक्षा करी सी तो पुणी पाषाणी पड़ी रही मु तो पाषाणी रक्त मांस नहीं बंचिकी बापा सीना मत विधवा करदे सतरे जदि तो बापा मरी जाते सत कथा कही नथांती अपराधी दुनिया दोषी ओ पैसे परशुराम से परशुराम इंग्राजी नूतन वर्ष समस्त को शुभेच्छा और अभिनंदन देवभोग युवक संघ तरफ ये जो मनोरंजन कार्यक्रम 1 तारिख रु आरंभ होती आज 2 तारिख में पहुंची आउ गोटे खुशी खबर आउ गोटे राति वृद्धि आउ गोटे राति वृद्धि तेणु आमर सान भाई बुनु बापी बुनु बाबू लिपू बहुत आम समस्त कारण मोर कॉलेज पाठ पढ़ा दिन ठार देवभोग गाँव में क्रिकेट खेल एवं परवर्ती पर्याय आपणकर गोल्डन डांस ग्रुप है बापी आम कॉलेज यही भितर सब जावा एवं ये अंचल पिला सहित मिसवा गुरुजन सहित मिसवा तेणु मुझे भावे नहीं जे देवभोग मोर घर भाई मो भावे ये मोर मामू घर आज ना देवाशीष भाई ना मामू तेणु मो सम्मुखें बस समस्त गुरुजन को मोर नमस्कार माँ मान को नमस्कार ये समस्त अपेक्षा कर देखिए बुनु आमर कौन राग अच्छी कहले वक्तव्य देवा लोक गाड़ी देवे अमरेन्द्र आसला भाषण देवा यात्रा को अपेक्षा कर सी आसला भाषण देवा तेणु ये मनोरंजन कार्यक्रम आउ बाधक सृष्टि नक खाली गोटे कथा कह आम समस्त कर्तव्य आम माँ माटी कारण आमर परिचय आम देश आम माटी आम परिवार आम समाज आम गाँ आम कर्तव्य परिवार अच्छे कारण समय अत्याधुनिक जुग आड़ को आम बढ़ी बढ़ी जाऊे आमर जो ऐतिह्य परंपरा संस्कृति आम तार अवक्षय कर आज जदि देखा 30 वर्ष तले 20 वर्ष तले जराश्रम वृद्धाश्रम ये सब स्वप्न था गोशाला थी आज गोशाला ना सरकार गोशाला तत्परता सृष्टि कर भाव में जे भी कई व्यक्ति आसो घोषणा कर 90% सब्सिडी देवे अन्य कथा युवक भाई मान सहित कथा कि जो बापा माँ प्रति आमर कर्तव्य रोला जो बापा माँ कष्ट जन्म देकी पढ़ाऊे पाठ पढ़ाऊे समाज को आणुले प्रतिष्ठित कर प्रमुख भूमिका ग्रहण करते परवर्ती पर्याय से पिला से बापा माँ को नहीं वृद्धाश्रम जराश्रम में छाड़ी आज दिन तेणु आज दिन में आम माँ पाखे शपथ कर आम अंचल दुख सुख तो लगिक रही समस्या निरंतर प्रक्रिया
ভিতরে তার সমাধান আছে যাহা আমার সামাজিক অভাব অসুবিধা আছে তাকে তো আমি পূরণ করি কিন্তু গোটিয়ে প্রতিজ্ঞা করি যে আম বাপা মা যে কি জীবন্ত ঠাকুর তাঙ্ক মନରେ কেবে ବି কষ্ট দবা ନାହିଁ আমার যে কর্তব্য আছে আমার পরিবার পাই আমি সে কর্তব্য কৌশি পরিস্থিতিতে পছঘুঞ্চা দবা না ଆମ ଗାଁ ପାଇଁ ଯୋଉ କର୍ତ୍ତବ୍ୟ ଅଛି ଯେମିତି ଆଜି ମନୋରଞ୍ଜନ କାର୍ଯ୍ୟକ୍ରମ ଆପଣଙ୍କର ଆଣିକି ଦେଲେ ଏବଂ ଆପଣଙ୍କର ପ୍ରତ୍ୟେକ ବର୍ଷ ଏଠି ମାଙ୍କର ବାର୍ଷିକ ଉତ୍ସବ ହଉଛି ମୁଁ ଧନ୍ୟବାଦ ଦେବି ମୋ ଯୁବକ ଭାଇମାନଙ୍କୁ ଯେ ବିନା କାହା ସାହାଯ୍ୟ ନିଜେ ଅକ୍ଳାନ୍ତ ପରିଶ୍ରମ କରି ଅର୍ଥ ଏବଂ ଶ୍ରମ ଦେଇକିରି ଏତେ ବଡ଼ ମାଙ୍କର ମନ୍ଦିର ତିଆରି କରିପାରୁଛନ୍ତି ମୁଁ ମାଙ୍କ ପାଖରେ ପ୍ରାର୍ଥନା କରିବି ମୋ ଯୁବକ ମାନେ ଆହୁରି ସଶକ୍ତ ହୁଅନ୍ତୁ এইভাবে ভালো কামরে নিজকে নিয়োজিত করুন এবং আজির দিনে ମୁଁ আশা করিবি ମୋ যুবক মানে নিশা ঠাରୁ দূরেই ରହିବା ପାଇଁ চেষ্টা করুন কারণ আজির দিনে দেখুছি আমি তো তা বিরুদ্ধে কার্যক্রম করুছি তেণু পরিবার খুশি রহিলে সমাজ খুশি রহিব গাঁ খুশি রহিব এই হস খুশিটা দীর্ঘস্থায়ী হবে তেণু এই অঞ্চলর উন্নতি প্রগতি কথা ସେ ରାସ୍ତା ହଉ ସ୍କୁଲର ଉନ୍ନତି ହଉ ମନ୍ଦିରର ଉନ୍ନତି ହଉ କ୍ଲବର ଆବଶ୍ୟକତା ଅଛି ତାର ଉନ୍ନତି ହଉ ମାଆମାନଙ୍କର ଅଙ୍ଗନବାଡି ହଉ ପିଲାମାନଙ୍କର ମିଶନ ଶକ୍ତି ଗରମ ଇଏ ସବୁ ତ ଚାଲିବ କିନ୍ତୁ ଆମକୁ ସଂଯମତା ଆଚରଣ ଭିତରେ ଆମ ପରିବାର ପାଇଁ ଆମ ଗାଁ ପାଇଁ କାମ କରିବାକୁ ପଡିବ ଆଜିର ଦିନରେ এই ইংরাজী নূতন বর্ষে মহাপ্রভু শ্রী জগন্নাথ পাখে মা সারনাথ পাখে প্রার্থনা করিবি এমনি হস খুশিরে আগামী যেতে বর্ষ আসবে ভালরে সমস্তଙ୍କର কটু দেববাসী এবং এই আখপাখ অঞ্চলর বহু লোক আসছেন তো সান ভাই বিপুল রসলপুর আসছে বহু অঞ্চল কি म्युनिसिपालिटी আসছে পঞ্চায়েত আসছেন যে যোউটি বি থাকবে ভালরে বন্ধু আমি গোটে পরিবার ভଳି আমি সমস্ত মিলিমিশি ଆମ ମାଟିର ସ୍ୱାର୍ଥ ପାଇଁ ଆମ ଲୋକଙ୍କର ସୁବିଧା ପାଇଁ ଆମେ ସମସ୍ତେ ମିଳିମିଶିକି କାମ କରିବା ସମସ୍ତଙ୍କୁ ମୋର ଆଉ ଥରେ ସମସ୍ତଙ୍କୁ ନମସ୍କାର ଜୟ ଜଗନ୍ନାଥ ବନ୍ଦେ ମାତରମ୍ ଆମେ 13 ନମ୍ବର ୱାର୍ଡ ତରଫରୁ ବିଧାୟକ ମହୋଦୟଙ୍କୁ କହୁଛୁ ସେ ବିଧାୟକ ମହୋଦୟ ଯୋଉ ଲୋକମାନେ ଆପଣଙ୍କୁ ବିଧାୟକ କରାଇଛନ୍ତି ଆମ ସମସ୍ତଙ୍କର ସେ ବିଧାୟକ ଆମ 13 ନମ୍ବର ୱାର୍ଡର ବିଧାୟକ ଇଲେକ୍ସନ ପରେ ସେ ହୃଦବୋଧ କରିଛନ୍ତି 13 ନମ୍ବର ୱାର୍ଡର ବିଧାୟକ ପାଇଁ ଅବଦାନ କର ସେଥିପାଇଁ ମୁଁ ଗ୍ରାମବାସୀ ତରଫରୁ ଯୁବକ ସଂଘ ତରଫରୁ ବିଧାୟକ ମହୋଦୟଙ୍କୁ ଅନୁରୋଧ କରୁଛି ଯଦି 13 ନମ୍ବର ୱାର୍ଡର ଲୋକ କେବେ ତାଙ୍କ ପାଖରେ ଯାଇ ପହଞ୍ଚନ୍ତି ସେ ତାଙ୍କର ଚେଷ୍ଟା କରିବେ ତାଙ୍କର ସୁବିଧା ଅସୁବିଧାରେ ଠିଆ ହେବା ପାଇଁ ଆଉ କେବେ ବି ଯୁବକ ସଂଘ ଯଦି ଯାଆନ୍ତି ଗାଁର ଉନ୍ନତିମୂଳକ କାର୍ଯ୍ୟ ପାଇଁ ଭାଇଙ୍କୁ ମୁଁ ଅନୁରୋଧ କରୁଛି ସେ ତାଙ୍କ ପାଇଁ ହାତ ବଢ଼େଇବେ ଏତିକି କହି ମୁଁ ମୋର ବକ୍ତବ୍ୟ 14 ବର୍ଷ ହେଇଗଲା ଯାହାକି ବହୁତ ଦୁଃଖ କଷ୍ଟରେ ଯାତ୍ରା ଆଜି ଯାହାକି ଏ ପୂର୍ଣ୍ଣ ବର୍ତ୍ତମାନ 2 ବର୍ଷ ହେଲାଣି ଯାତ୍ରା ଟୋଟାଲି ଦାୟିତ୍ୱ ତାର ଯାହାକି ମୁଁ ବର୍ତ୍ତମାନ ସେଥିରୁ ଯାତ୍ରା ଉପରେ କେମିତି ଯାତ୍ରା ପାର୍ଟି ଆସିବ ଦାୟିତ୍ୱ ମୋର କିନ୍ତୁ ପୂର୍ଣ୍ଣ ଏ ଦାୟିତ୍ୱ ସବୁ ତାର ପଇସା କେମିତି ଆସିବ ପଇସା କେମିତି ହବ ଯାହାକି ଆଜି ଏ ପେଣ୍ଡାଲରେ ଆମର ଯାହାକି ଏମଏଲ ସାହେବ ଠିଆ ହେଇଛନ୍ତି ସେଥିପାଇଁ ବୁନୁ ସକାଶେ ଯାହାକି ଆଜି ଯେକୌଣସି ପ୍ରକାର ଯେତେ ବଡ଼ ନେତା ଅଛନ୍ତି କୌଣସି ଏମଏଲଏକୁ ଆଣିକରି ଅଧଘଣ୍ଟା କି ଘଣ୍ଟାଏ ଠିଆ କରିପାରୁନାହାନ୍ତି ଯାହାକି ଆଜି ବୁନୁ ଆଜି ଏମଏଲଏକୁ ଆଣିକରି ଏଠି ଅଧଘଣ୍ଟାରେ ସମୟ ଦେଇପାରିଛି ତେଣୁ ଧନ୍ୟବାଦ ମୁଁ ଆଜି ସେଥିପ୍ରତି ଦେବ ପ୍ରତି ମୁଁ ଆଜି ବହୁତ ଧନ୍ୟବାଦ ଆଉ ବହୁତ ଦୁଃଖ କଷ୍ଟରେ ଯାତ୍ରା କରୁଥିଲି ବର୍ତ୍ତମାନ ବହୁତ ମାନେ ବହୁତ ଆନନ୍ଦରେ ଯାତ୍ରା ହେଉଛି ତେଣୁ ମୁଁ ବହୁତ ଖୁସି ତେଣୁ ଆଉ ଆମ ଗାଁର ଉନ୍ନତି ପାଇଁ ମୁଁ କିଛି ଅମେନ୍ଦ୍ର ବାବୁଙ୍କୁ କହିବି ଯାହାକି ଆମର ଗ୍ରାମର ଯାହା କାମ ହବ ଆଗ ଯେମିତି କାମ ହବ ସେଥିପ୍ରତି ଅମେନ୍ଦ୍ର ବାବୁଙ୍କୁ ଗ୍ରାମବାସୀ ସହଯୋଗରେ ଯେମିତି ସବୁ କାମ କରାଯିବ ତେଣୁ ମୁଁ ଅମେନ୍ଦ୍ର ବାବୁଙ୍କୁ ବିନୀତ ଅନୁରୋଧ କରୁଛି ଆଜ୍ଞା ମୁଁ କିଛି ନୁହଁ ମୋ ପାଇଁ ମୋ ମା ବଡ଼ ମା ଆଉ ଗାଁ ବଡ଼ ମା ମୋର ଉଗ୍ରତା ଯଦି ମୁଁ ବଞ୍ଚିକି ଆସିଥାଏ ସେ ମା ପାଇଁ ଆଉ ମୋ ଗାଁ ପାଇଁ ଆପଣମାନଙ୍କ ଦୀପ ଜାଳିବା ଆପଣମାନଙ୍କ ସ୍ନେହ ସଦାରେ ମୁଁ ବଞ୍ଚିକି ଆସି ମୁଁ ଯଦି ବି ମୋର କିଛି ମୋ ତରଫରୁ ଭୁଲ ଥାଏ ଆପଣ ମୋତେ କ୍ଷମା କରିବେ ମୋ ଦ୍ୱାରା କିଛି ହଉନି ସବୁ
এই গ্রামবাসী পিলা କରୁଛନ୍ତି ଆଉ ଦେବଭୋଗ ଯୁବକ ସଂଘ ସବଳ ପାଇଁକି ସେ ଦେବଭୋଗ ଯୁବ ସଂଘକୁ ଆପଣ ଉପରେ ରଖନ୍ତୁ ଯୋଉ ମୁହୂର୍ତ୍ତରେ ଆପଣଙ୍କର ସୁବିଧା ଅସୁବିଧା ଯୋଉ ମୁହୂର୍ତ୍ତରେ ଆପଣ ଆସିକି ଛିଡ଼ା ହେବେ ଯେକୌଣସି ପିଲାକୁ ଆପଣ ବି କହିବେ ଆପଣଙ୍କ ଦୁଆର ମୁହଁରେ ସେ ନିଶ୍ଚିତ ଭାବେ ଛିଡ଼ା ହବ କିନ୍ତୁ ମୋ ନାଁଟା ଯୋଉ ବିଜ୍ଞାନ କହିଲେ ଆଜ୍ଞା ମୁଁ ସେଥିପାଇଁ କ୍ଷମା ପ୍ରାର୍ଥନା କରୁଛି। ଯାତ୍ରା ବିତେଇବା ପରେ ବହୁ ସମ୍ମାନିତ ହେଇଛି ବହୁ ପୁରସ୍କାର ପାଇଛି ହେଲେ ଆଜି ଯୋଉ ସମ୍ମାନିତ ହେଲି କୋଟିଏ ଟଙ୍କା ପାଇଯାଇଛି। ବାପ ଜାଣିନି କି ଦୁନିଆ ଜାଣିନି ଗୋଟେ ଗାୟକ କହୁଛି ହେଇଗଲା ମନ ଶାନ୍ତି ଏଥର ଜାବୁଡ଼ି ଧରିଥିବା ତମର ସିଦ୍ଧାନ୍ତ ଅନୁଶାସନ ତୋର ଗୋଟାଏ ପୁଅକୁ ମାରିଦେଲା ଆଉ ଗୋଟେ ପୁଅ ମୋତେ ଛାଡ଼ି ଚାଲିଗଲା ମୋରେ ଘରଟା ମଶାଣି ପାଲଟି ଗଲା ତମକୁ ହାତ ଧରି ହେଇ ପାପ କରିଛି କି ପୁଣ୍ୟ କରିଛି ମୁଁ ଜାଣିନି ହେଲେ ମତେ ଲାଗୁଛି ମୋର ଘରଟା ମଶାଣି